ବାନି। 5 କେଜି ପୁରା, ନାଇଁ ତ? ଭତ୍ତା ମିଳିଲା ପରା। ହଁ। ପରେ ଆସିଲା ବେଳେ ଗୋଟେ 200 ଟଙ୍କା ଗୋଟେ ଆଣିଦବୁ। ହଁ। ମତେ ଦବୁ। ଆନୁ। ହଁ। ଏମିତି କରିଦିଅ। ଓହୋ। ହଉ। Audio Jungle. ଆରେ, ମଦ ପିଉଛୁ? ହାଁ? ଏ କଣ ଏଇଟା? ହାଁ? ଆମେ ଗେଷ୍ଟ କରିବୁ ବୋଲିକି ତତେ ଡାକି ଆଇଛୁ, ତୁ ମଦ ପିଉଛୁ କି ଏଇଟା? କି ମଦ? ଏ ପ୍ରଭୁ, କ୍ଷମା କର। ଏତେ ସବୁ ମଦ ପିଇବୁ ବୋଇଲେ ହବ କି ମା? ହାଁ? କଣ ପାଇଁ ମଦ ପିଉଛୁ? ପିଉଛୁ ତ, କିଣିଦେ ନହେଲେ। ମଦ କିଣିଦେବି? ହଁ। ଦେଖ ଭାଇ, ସିଗାରେଟ ଅଛି, ମଦ କାଚ ଅଛି। ହଁ। ଇସିଂ ମାଞ୍ଜି। ଆୟା ଭାଇ, କେନେ ଗାଡ଼େ ମାୟା। ନେଗି ମାଞ୍ଜି। ଏ ମା, ସେନା ସାଧା ମଛି। ଆଜି ତେୟାନି, ବୁଝି। ନା, ତେନେ ବାଇ ଗା ସାଞ୍ଜି ସେ। ବସ। ୟା ଇନା ତି ଗପି ମାଞ୍ଜିଆ। ଆୟା ବା, ଆନଗେନା ଗୋହା ମାୟା। ତୁମେ କକ୍ଚା ନାଗାଡ଼ ତ ସିଆ ତ ନିକି ଗତି ଆନବାଡ଼ ମେଫି ମାଞ୍ଜା ତେ। ଆଏ। ମେହେନ୍ଦି। ଆସପାସିଆ, ଏଇ ମେହପାନ। ପକଡ଼ା ତିଚି? ହଁ, ଏ। ପକଡ଼ା ତିନ ଭାଇ? ହଁ। ଏଇ ଦିନ ନାଲି। ଏ, ଆନତି ନା ମାନେ? ଛି। କାଲୁ କାଟା ଆନତି। ଆଉ ମଦ କାଚ ଯାକ ପାଖରେ ପାଖରେ ରଖୁଛୁ। ଆଉ ବେଟୁଛି ଆଉ ବିକିବି। ସମସ୍ତେ ଖୋଜୁଛନ୍ତି ତତେ। କଣ ପାଇଁ? ତୋର ନାତି ନାତୁଣୀ ମାନେ। ଆଇଛି। ହଁ। ଆଇବି ନହେଲେ। ଇସ୍। ସତ ନା ମିଛ? ହଁ। ଆମେ କୁଆଡ଼େ ଆଇଥିଲୁ ଜାଣିଛୁ? କୁଆଡ଼େ ଆଇଥିଲୁ? ଚାଲେ ଯିବା, ଚା। ଚା। କେତେଟା, ଫାଇନାଲ ଆମେ କହିଦେବା ପାଇଁ ଚାହୁଁଛୁ ସାଙ୍ଗମାନେ। ଯୋଉଟା ଦେଖିଲେ ଆପଣମାନେ, ଆଖିରୁ ସତ ଦେଖିଲେ, କିନ୍ତୁ ସେଇଟା ସବୁ ମିଛ। ଆଉ ଟିକେ ଦୂରକୁ କରିଦିଅ, ଆଉ ସମସ୍ତଙ୍କୁ ଟିକେ ଦେଖେଇ ଦିଅ। ଲିଙ୍ଗମ, ଲିଙ୍ଗମ। ଯୋଉ ମଦ କାଚ ଦେଖୁଛନ୍ତି ଆପଣମାନେ, ଦେଖାଯାଉଛି ତ? ମା ବି ଦେଖାଯାଉଛନ୍ତି। ମଦ କାଚ ଦେଖିଲେ, ଆଉ ଆମର ଜେଜେମା, ତାଙ୍କେ ମଦ ପିଉନଥିଲେ, ଠିକ ଅଛି? ତାଙ୍କେ ଏଇଟା ପରିଶ୍ରମ କରୁଛନ୍ତି, ଆଉ ଯୋଉ ପରିଶ୍ରମ କି ଯୋଉ କାମରେ ତାଙ୍କେ କିଛି ଅର୍ଥ ମଧ୍ୟ ପାଉଛନ୍ତି, ମାନେ କାଚ ବିକ୍ରି କରି। କଣ କରୁଛ ଏଇଟା କୁହ ତ? ଏଇଟା କଣ ପାଇଁ ଆସିଥିଲୁ ଏଇଟା କହ। ପଇସା ପାଇଁ। ତୋ ମୁହଁରୁ କହିଲେ ସମସ୍ତେ ବି ଶୁଣବେ, ହଁ। ପଇସା ପାଇଁ ବିକୁଛି। ଏଇ କାଚ ଯାକ ବିକୁଛୁ? ହଁ, କାଚ ବିକୁଛି। ପିଉନଥିଲୁ? ନାଇଁ। ଉଜା ବ୍ୟସ୍ତ। ବିଜି ବିଆ କାଲି। କାକା ବୁଡ଼ୁଆ କାଲୁ ରୁଣ୍ଡା ଗୋଇଆ। ଆଜେ ଆଇ, କେତେ ଟଙ୍କା ହେଲା କି ଏଇଟା? ଗୋଟେ କାଚ? ଏଇ ଟାକା। ଟାକା? ଟାକା। ଟଙ୍କାଟେ? ହଁ। ଗୋଟେ କାଚ ଟଙ୍କାଟେ? ହଁ। କେତେଟା ପାଇଲୁଣି? ଏ ପାରବା, ଏ ଯୋଡ଼େ ତିନି। କେତେବେଳେ ଆଇଥିଲୁ ଏଇଟା? ନଙ୍ଗାଡେ ଗିସି ବାଜାମା, ଏ ବାଜିତେ, ଏଙ୍ଗା ବାଜାମା। ସେମିତି। ହଉ, ଠିକ ଅଛି। ତ ଆମେ ଏ ବିଷୟରେ ଆଉ ଅଲଗା ଭିଡ଼ିଓରେ ଆମେ ଆପଣମାନଙ୍କୁ ଜଣେଇବୁ, ଜେଜେମା କଣ କରୁଛନ୍ତି ଦେଖିଲେ ମଧ୍ୟ, କିନ୍ତୁ ତାକୁ ଆମେ ତାଙ୍କ ଘରେ ଯାଇକି ମଧ୍ୟ ଆମେ ଦେଖିବୁ କି ଜେଜେମାଙ୍କର ମାନେ କେମିତି ରହୁଛନ୍ତି, କେମିତି ତାଙ୍କେ ନିଜର ଜୀବିକା ମାନେ ଚଳୁଛନ୍ତି, ସେ ବିଷୟରେ ଆମେ ଆପଣମାନଙ୍କୁ ଦେଖିବୁ ନେକ୍ସଟ ଭିଡ଼ିଓରେ। କିନ୍ତୁ ଆଜି ଆମେ ଜୁହାର ହେଇ। ଜୁହାର। ଅନେକ, ଇଲାଇଟା, ଇଲାଇଟା। ଅନେକ ଜୁହାର କେ ଆମେ କେ। ଗୁଲେ ଲୋକୁରି ଜୁହାରି। ଗୁଲେ ଲୋକୁରି ଜୁହାରି। ହଁ। ତ, ଆଜୁ ନେଜୁ କେକ୍ କ୍ରାନା। ହଁ। ତେଚୁଆ ବେଙ୍ଗା ବାଜା ବଞ୍ଜାଇ। ହଁ, ହଁ, ବାବା। କେକ୍ କାଟବା ହେଲା ଆମ ଘରେ। ହଁ। ଆଇବୁ ନା ନାଇଁ? ଆଇବି। ଆଇବୁ ତ? ସବୁ କାମ ସରେଇବୁ, ଆଉ ସନ୍ଧ୍ୟାରେ ଆସିବୁ, ଆମେ ସମସ୍ତେ କେକ୍ କାଟବା, ହେଲା? ସେଇଟା ଭାଇ। ଏବେ ଆଇବି ନାଇଁ କି ମୁଇଁ? ମଦ ଲୋକ ଗଲେଣି। ପୋଷେ ଆଇବେ ଯେ ମୁଇଁ ଏତେ ଜଗିଥିବି। ହଁ, ନାଇଁ, ବେଶୀ ସମୟ ରହ ନା, ବେଶୀ ରାତି ଯାକ ରହିବୁନି, ହଁ? ନାଇଁ ବାପା। ହଁ, ଯେତେ ପାରୁଛୁ ସେତିକି କରେ। ହଁ, ଏତେ ଖରାରେ ଆସିକି ଏଠି ବସୁଛୁ। ହଁ। ହେଲା? ଠିକ ଅଛି, ଆମେ ସେଇଟା ପାଇଁ ବୋଇଲେ ଖୋଜିଲୁ, ଘରେ ଦେଖିଲୁ ଚାବି ପଡିଥିଲା। ହଁ। ଏ, ବାଜିତେ, ପ୍ରାଙ୍ଗା ତାକାତେ, ହଁ। କାଡ ପ୍ରାଙ୍ଗା ମା। ବତା? ବତା ବେ ତାକାତେ ଆବାର। ତାକାତେ। ବାଲା କେ ଡାଡ଼ା ବାନା ବାନି। 5 କେଜି ପ୍ରାଙ୍ଗା। ବତା ମିଳିଲା ପରା? ହଁ। ପରେ ଆସିଲା ବେଳେ ଗୋଟେ 200 ଟଙ୍କା ଗୋଟେ ଆଣିଦବୁ। ହଁ। ମତେ ଦବୁ? ଆନୁ। ହଁ। ପ୍ରାଙ୍ଗା କୋଡିତେ। ପ୍ରାଙ୍ଗା କୋଡିତେ? ହଁ। କାଡ ପ୍ରାଙ୍ଗ ମେଲେ ଜାନକୋ? କାଡ ପ୍ରାଙ୍ଗା କୋଡିତେ, ଏଙ୍ଗା। 200 ଟଙ୍କା ରଣ୍ଡା ସେତେ କିନା ଲସବିଧା। ହଉ, ଠିକ ଅଛି। ଆମେ ଆମର ସ୍ପେଶାଲ ଯିଏ କି 15K celebration ହବ, ଆମର ଜେଜେମା ଆସିବେ, ଆଉ ତାଙ୍କ ହାତରୁ ହିଁ ଆମେ କେକ୍ କାଟିବା, କାହିଁକି ନା ଭାଇ, ମୁଁ ତ ଜମାରୁ ଭୁଲି ପାରୁନାହିଁ। ଏଇଟା ବି ସେ ଜାଗା, ବର୍ତ୍ତମାନ ଯୋଉ ଜାଗାରେ କି ଆମେ ମୋବାଇଲ ପ୍ରାଙ୍କ ବି କରିଥିଲୁ। ଟିକେ ଇଆଡ଼ୁ କ୍ୟାମେରା କରିଦିଅ, ହେଲା, ସେ ଗଛ ବି ଦେଖାଯାଉ। ହଁ, ବର୍ତ୍ତମାନ ସେ ଗଛ ବି ଟିକେ ତଳକୁ ଇଏ କରିକି ଦେଖିଦେ, ଯୋଉ ଆମ ପଛରେ ଦେଖାଯାଉଛି ସେ ଗଛ, ସେ ଗଛରେ ଆମର ଜେଜେମାଙ୍କ ସହିତ ଆମେ ପ୍ରାଙ୍କ ଭିଡ଼ିଓ ବନେଇଥିଲୁ, ଯୋଉଟା କି ମୌଲ ଭିଡ଼ିଓ ଆପଣମାନେ ଦେଖିଛନ୍ତି। Punja majai bespa kapki maneri ba nobe kani tos pa naneri kapki majaneri mati. ତ ସେ ସମସ୍ତଙ୍କୁ ବି ଟିକେ ଏମିତି କରିଦିଅ। ଓହୋ। ହଉ, ଠିକ ଅଛି ସାଙ୍ଗମାନେ, ଦେଖା ହବ ନେକ୍ସଟ। ଆମେ ଆଜି ଅପଲୋଡ ହବ, ନହେଲେ ନେକ୍ସଟ ଦିନ ଯେବେ କେବେ ଅପଲୋଡ ହବ ଆଜି, କିନ୍ତୁ ସେଲିବ୍ରେସନ ଆଜି ହବ। ଭିଡ଼ିଓ ଆମେ କେତେବେଳେ ଛାଡ଼ିବୁ ସେଇଟା ଆମେ କହିପାରିବୁ ନାହିଁ। କାଲି ହିଁ ଭିଡ଼ିଓ ଆମର ଆସିବ। ଠିକ ଅଛି, ଆପଣମାନେ ସେମିତି ଦେଖନ୍ତୁ, ସେ ଭିଡ଼ିଓରେ ବି ବହୁତ ଢେର ସାରା ଭଲ ପାଇବା ଦେବେ। ତ ଅଟିନା ତେ ବେସା ଜେମି କେ ଲୋକରି, କେମିତି ଅଛ ଇଞ୍ଜାନ ବେସା ବେନୁମି କେ? Punji ma. Mehpi mandana ramba, ech baga. Ising manjera ba, johari. हाँ। Negi manjer kana? Negi manjeru. Nai baga prarthana ge jati nan. Nai baga prarthana ge jatu, ire tlau no injane, ibe katka no injano. Ote inai manje beso. Ote ago ibe katka no injano, tlau no injane, enga mu ate kabe iya jorin dah pa bai mai aba gule tateru jeda johari. Cake rana bani ke video me haji aler na anda injan beso. Darun da besi jena. Cake କାଟିବି ସନ୍ଧ୍ୟାରେ। କେକ୍ କାଟିବି ସନ୍ଧ୍ୟାରେ। ଭିଡ଼ିଓ ଦେଖିବେ ଆପଣମାନେ। ଭିଡ଼ିଓ ଦେଖିବ ଆପଣମାନେ। ତ ଆଉ ବେଶୀ ଭଲ ଲାଗିଲେ ଭିଡ଼ିଓକୁ ଲାଇକ୍ କରିଦେବେ। ବେଶୀ। ନାଇଁ, ବେଶୀ ନାଇଁ। ଭିଡ଼ିଓ ଭଲ ଲାଗିଲେ ଲାଇକ୍ କରିଦେବେ। ଭିଡ଼ିଓ ଲାଇକ୍ କରିଦେବ। ହଁ। ଏଙ୍ଗି? ହଁ, ହେଇଗଲାଣି, ହେଇଗଲାଣି। ହେଇଗଲା। କମେଣ୍ଟ କରିଦେବେ। କମେଣ୍ଟ କରିଦେବ। ଓକେ। ଆଉ ସମସ୍ତେ ଭଲରେ ରୁହନ୍ତୁ। ଭଲରେ ରୁହନ୍ତୁ। ଆଉ ସବୁବେଳେ ଆମକୁ ଭଲ ପାଇବା ଦିଅନ୍ତୁ। ସବୁବେଳେ ଆମକୁ ଭଲ ପାଇବା ଦିଅନ୍ତୁ। ଦିଅନ୍ତୁ। ଓକେ। ଇରେ ଗୋ ଇକେ ବାଜେ, ଇନ୍ତା ହଉ, କଥା। ଠିକ ଅଛି। ବାଏ, ଗ୍ୟାଜିମ୍। ବାଏ। Bye, bye, bye.